ཇུ་ལེ། ཚང་མ་ལ་ཇུ་ལེ། སྐད་པོ་ཚོར་འགྲོ། I hope you can hear it. ཨི་ཀ་མའིཀ། External mic བཏགས་ཡོད་པ། So I put an external mic. I hope you can hear me. སྐད་པོ་ཚོར་ར་ཏེ་ཅིག་མོལ་ལ་ཛད་ན། Let me know if you can hear my voice. Can you hear my voice? སྐད་ཚོར་ར་ལེ། སྐད་ཚོར་ན་ཅིག་ལོན་ཅིག་མོལ་ལ་ཛད། Okay, good. Happy New Year to everyone. ཚང་མ་ལ་ལོ་སོ་མ་ལ་བཀྲ་ཤིས་བདེ་ལེགས། ཏེ་ནེ་ཡ་ད་ཅི་ཞིན་ལེ། I don't know, you know. ད་ཅིག་ད་ཏེ་ཧ་གོ་མི་རག། ཨིང་ལིཤ་སི་སྐད་དེ་ན་ཟེར་ར་གི། ལ་དྭགས་སི་སྐད་དེ་ན་ཟེར་ཟེར་ཁན་པོ་ཡ་ལེ། I don't know whether to speak in English or in Ladakhi because there are lots of English listeners also, not only from Ladakh but from abroad. So they were requesting me to speak in English, which is more or less a universal language these days. So, yeah, I'm always confused whether to speak in Ladakhi, because obviously most of the followers on Instagram and Facebook are Ladakhi, so I'm always in dilemma, you know, and then I end up taking too much time. ལོ་སོ་མ་བཀྲ་ཤིས་བདེ་ལེགས། ད་ལོ་སྔན་མ་མི་འདྲ་ཞིག་ག་བུད་དེ་ནོག། ཏེ་ནེ་དག་ས་ཅི་ཟེར་ཅེན་ཨི་ཟུར་མོ་རྩོག་པོ་ཀོ་བིད་19་ཟེར་ཁན་བོ་ད་རུང་ཅི་ཟེར་ཅེན་ང་ཏང་ཟུར་མོའི་འཇིགས་སྣང་པོ་ད་རུང་མ་བུད་ད་ནོག། ད་བེག་སིན་ཡོང་ནོག་ཟེར་པ་སང་དང་དེ་རིང་མི་ཁ་ཤས་ཅིག་ཨི་ལོ་ཆ་ཏིག་འདུག། བེག་སིན་ཡོང་ནོག། ཕྱི་རྒྱལ་གུན་ན་བེག་སིན་བཏང་ཚར་ཏོག། ཏེ་ནེ་ཅིག་རྒྱ་གར་རང་བེག་སིན་མགྱོགས་པ་ཡོང་ཆེས་ཟེར་ནོག། ཏེ་ནེ་རྒྱ་གར་ཡུལ་ལའང་བེག་སིན་མང་པོ་ཞིག་བཅོས་ཡོད་ཀྱི་ལ་ཨིན་ནོག་ཟེར་པ་སང་མི་མང་པོ་ཞིག་ཡ་ཙེག་ཨི་ཟུག་ཞིག་ཆ་ཏིག་འདུག་ལེ། ཨི་ལོ་ཆ་ཏིག་འདུག། ཏེའོ་ཆ་ཅོ་མ་ཟ་ཅོ་ཅེས་ཟེར་ན་ཡ་ད་རུང་བེག་སིན་བོ་ལེབ་བ་ལ་བན་ཅིག་འགོར་ཆ་ཟེར་ཏིག་འདུག་ལེ། ཅི་ཕི་ཞུ་ན་གོ་མ་ཕྱི་མི་གུན་ན་བེག་སིན་བོ་ལེབ་སྟེ་སྟིང་ནེ་ཡང་ད་ལ་ད་ཅི་ངེ་ཤེས་ན་ནམ་ལེབ་བ་ན་བེག་སིན་བོ་ལེབ་སྟེ་སྟིང་ནེ་ཡང་གོ་མ་ཕྱི་མི་གུན་ན་ཏེ་ནེ་པུ་ལིས་ཟེར་ར་ཙོགས་ལ་ཏེ་ནེ་ཅི་ཟེར་ཅེན་ད་ཅིག་ཕྱག་ལས་མི་མང་སྙིང་པོ་ཕྱག་ལས་ཟེར་ཁན་ནི་ལས་མི་གུན་ན་ཕུལ་ཆ་ཟེར་ཏིག་འདུག་ལེ། སི་པ་ཟེར་ར་ཙོགས་ལ་ཌོག་ཊར་ཟེར་ར་ཙོགས་ལ་ཁོང་གུན་ན་དགོས་ཤེས་སང་ཨིན་ནོག། ཅི་ཟེར་ན་མི་མང་ས་ཞབས་ཏོག་ཞུས་ཏེ་ནོག། ནམ་མི་ན་འཇིགས་སྣང་ན་མཉམ་པོ་ཁོང་གུན་ནི་ཏེ་ནེ་ཨི་ཙམ་ཕྱག་ལས་ཟ་ད་ནོག། སོང་པ་སང་ཏེ་ནེ་ཏེ་སྟིང་ནེ་ཡང་ལེགས་ལོ་90 ལོ་80་ཏེ་ནེ་ལོ་70 60་ཏེ་ནེ་ང་ཏང་བ་རི་ལེབ་ལེབ་ས་ང་ཙོགས་ཤིག་ན་ལོ་36་ཨིན་ནོག། ང་ཏི་བ་རི་ནམ་ལེབ་ཨིན་ད་ཅིག་ཏན་ཏན་ཅིག་མི་རུག། ཏེ་བས་ཙིག་ཀ་དར་ཅོ་དགོས་ཤེས་ཁག་ཅན་ཨིན་ནོག་སམ་རག་ཡ་ལེ། ཏེ་བས་ཇུ་ཇུ་ཨི་ཟུག་ཅོ་མ་ཟད་ཨི་ལོ་ཅོ་མ་ཟད་ཏེ་ངེ་ཞུ་ཨིན་ཡ་ལེ། So I'm just saying that, you know, the danger of COVID-19 has still not gone. It is still there. And I think these days people are becoming a little bit complacent. Why? Because people think that because the vaccine is coming, everybody is becoming, you know, complacent. They think the danger is gone. But I was just explaining that it will take, even though the vaccine is being rolled out as we speak all over the world, even when it does come, you know, there's a procedure. So the frontline workers will get it first. Obviously, they should get it first because they serve the public, putting their lives in danger. After that, the elderlies will get. So I was just joking that, you know, by the time our turn comes, the youngsters, you know, I'm 36, for example, you know, it'll be like a few months or who knows how long. So just we need to take care of ourselves. ང་ཏང་སོ་སོ་རང་ཟུར་མོ་མ་གུ་ནང་མི་གཞན་མ་གུ་རི་ཆ་སེ་ནོག། ཏེ་ཚེ་ཀ་དར་ཅོ་ཟ་དེ་ལེ་ལོ་སྔན་མ་མ་རྩོག་པོ་བུད་ཅང་ཟོར་དགོས་ཟེར་དགོས་ཟུ་མི་རུག། ཨིན་ཅེས་ང་རང་རང་ལོ་ཨིན་ནོག་ལེ། ང་རང་བི་ལོ་སོང་པ་སང་ང་རི་ལོ་ཨིན་ནོག་ཏེ་མ་ནི་ཁོ་རང་ལོ་ ཨི་ཟུག་ངན་པ་ཞིག་བུད། དེ་ནས་ང་ཏང་དམག་གི་འཇིགས་སྣང་ཡོངས། ས་མཚམས་མི་ཀ་འཇིགས་སྣང་ཡོངས་ཏེ་ནོག། དེ་ནས་འཇིག་རྟེན་ཚང་མ་ལ་མ་ནི་ཁོ་རང་ཅིའི་ཐོག་ནས་ཡིན་ནའང་སྲིད་དི་ཐོག་ནས་ཡིན་འགྲོ། དེ་ནས་ཅིག་ང་ཏང་ཁོར་ཡུག་གི་ཐོག་ནས་ཡིན་འགྲོ། དེ་ནས་ཅིག་མ་ནི་གཟུགས་མེད་ཐོག་ནས་ཡིན་འགྲོ། དཔལ་འབྱོར་རི་ཐོག་ནས་ཡིན་འགྲོ། ཚང་མ་ལ་མི་ཟུག་ནགས་མ་མཐོང་མཁན་ཅིག་སོང་། ད་ལོ་མང་སྟེ་ཕི་ཡ་ལོ་ངན་པ་ཞིག་བུད་བསམ་སེ་ཁམས་སངས་ཆ་རག་སྟེ་ཡིན་ནའང་ད་རུང་ང་ཏང་འཇིགས་སྣང་པོ་བུད་དེ་མེད་ཀྱག་ཞུས་ཏེ་ཡ་ལེ། So, yeah, last year people suffered a lot, you know. It was a very bad year and people suffered financially, emotionally, you know, and in terms of relationships also. There was a lot of turmoil last year, and also the whole earth suffered, you know, overall, you know, because there was so much going on and there was so much uncertainty. And yeah, I guess the animals enjoyed it, but, you know, maybe it was a reprieve for the earth environmentally, but for its inhabitants, especially humans, it was very difficult. And it's good to reflect. ངས་དག་ས་ཡུལ་ཅི་ཕེ་ཞུས་ཏེ་ཟེར་ན། ད་ང་ཏང་ཅིག་ལོ་རྙིང་པ་བུད་དེ་ནོག། ལོ་སོ་མ་སླེབས་ཏེ་ནོག། དེ་ནི་ཅིག་དེ་ཟེར་ང་ཏང་ལོ་རྙིང་པ་བུད་མཁན་པའི་ཀ་ཐུགས་བསམ་ཅིག་མ་སལ་ན་ང་ཏང་ས་བག་པོ། If we don't learn our lessons from what happened, we will repeat the mistakes. དེ་ནི་ང་ཏང་ཡང་སྐྱར་དེ་གལ་ཏི་བོ་ཅོ་ཧྲི་ཅེས་སེ་ནོག་པ་ལེ། བཟུང་པ་དེའུ་ཞིག་ནས་ལེ། དེ་ནི་མདང་ཙོགས་ཤིག་ན་ yesterday མདང་ཕི་ཏོག་དེ་ནི་ངའི་རྩ་བའི་བླ་མ་འབྲུག་པ་རིན་པོ་ཆེ་དགེ་སློང་འབྲུག་པ་རིན་པོ་ཆེ་ལའིབ་མཇལ། དེ་ནི་ཁོང་དེ་ན་མོལ་ལ་རག་ཡ་ལེ། ཅང་དྲང་པོ་ཞུ་ན་ཁོང་གི་བཀའ་སློབ་ཉེ་རང་ངོས་ནས་གལ་ཏེ་ཉན་ན་མཛད་དེ་ཡོད་ན་འབྲུག་ཨ་མི་ཏཱ་བྷ་དེ་ཀ་དེ་ནི་རྩ་བའི་བླ་མའི་བཀའ་སློབ་བཟང་པོ་ཉན་ན་མཛད་དེ་ཡོད་ན་རྩ་བའི་བླ་མའི་ཅི་མོལ་ལ་མཛད་ད་རག། རྩ་བའི་བླ་མའི་དེའོ་མོལ་ལ་མཛད་ད་མི་རག། ཕྱག་འབུམ་གཅིག་ཕུལ། ཨོ་ནས་སྐོར་ར་མ་ནི་ཁོ་རང་གང་ཞིག་ར་ནས་སྐོར་ར་སོང་། ཧ་ལེ་ཆུ་གྲང་མེད་ན་ཆུ་བཞུགས། མ་ཡོང་ཅི་མ་ལ་གུ་རུ་རིན་པོ་ཆེ་སྒོམ་མིན་ཅི་ན་ཆུ་འཁྱགས་པའི་ནང་ཁུ་ག་ཆུ་བཞུགས་དེ་ཚོ་ཅང་མོལ་ལ་མི་རག་པ། རྩ་བའི་བླ་མའི་ཅི་མོལ་ལ་རག། ཤའོ་ཙིག་ཅ་ཅེས་སི་ཐབས་ཤོས་མོལ་ལ་མི་རག། དེ་ཨི་ཏུ་བུར་བ་སོང་ནོག་པ་ལེ། དེ་ནི་ཉན་ན་ལོ་གཅིག་ཙོགས་ཤིག་ང་ཏང་ཤ་ཅ་ཅེས་སི་དམ་བཅའ་ཙོགས་ཤིག་ཅོ་ཉན་ན་མ་རྒྱལ་ལ་ཡིན་ནོག་མོལ་ཏེ་རྩ་བའི་བླ་མའི་བཀའ་དེ་ན་ནོག་ཡ་ལེ། སོང་པ་སང་ New Year Resolution ཟེར་མི་ར་ང་ཏང་ཚང་མས་ད་ལོ་ངས་སི་ག་རེཊ་ཅ་ཅེས་ཡིན་ཟེར་མཁན་ཙོགས་ཤིག་མི་ཁ་ཤས་ཟེར་ཅན་ལེ། ད་ལོ་ངས་ཆང་ཅ་དིན། ད་ལོ་ང་ཨེག་སར་སའིཛ་ཅོ་ཡིན། ད་ལོ་ང་ཅིག་ཅི་དོང་ཞིག་ཁང་ལེན་པོ་སྒྲུབ་ཅོ་ཡིན་ཟེར་ཙོགས་ལ། ད་ལོ་ངས་དེ་ཨེག་ཛམ་པོ་ངས་ཀྲེག་ཅོ་ཡིན། ཨེག་ཛམ་པོ་པཱས་ཅོ་ཡིན་ཟེར་ཙོགས་ལ། ང་ཏང་ནིའུ་ཡར་རི་ལོ་སོ་མའི་དམ་བཅའ་ཙོགས་ཤིག་ཅོ་ནོག་པ་ལེ། ཚང་མས་ས་དམ་བཅའ་རྒྱལ་ལ་སོ་སོའང་ཕན་ཅེས་གཞན་མའང་ཕན་ཅེས། ཧ་ལེ་མི་གཞན་མའང་ཅིག་ཨིན་སི་པ་ཡར་ཆ་ཅེས་སི་དམ་བཅའ་རྒྱལ་ལ་ང་རའི་བསམ་པའི་ནང་ཁུ་ག་ཤ་ཅ་ད་ཙོགས་མི་ཀྱག་སམ་ར་ལེ། དེ་བས་ཚང་མ་ང་ཏང་རྩ་བའི་བླ་མ་སངས་རྒྱས་བཞུགས་སེ་ནོག། དེ་ནི་གལ་ཏེ་སངས་རྒྱས་ཀྱི་བཀའ་མ་ཉན་ན་དེ་ནི་ཅི་ཟེར་ཅེ་ང་ཏང་མི་ཐབས་སྐྱོ་མོ་སོང་པ། ཚང་མ་ལ་ངས་ཞུ་བ་ཡིན། གལ་ཏེ་ New Year Resolution ཅིག་གལ་ཏེ་ཉེ་རང་ངོས་ནས་བོར་ཉེན་ཡོད་ན་ཧ་ལེ། གཞན་མ་གུན་ནང་སྡིག་ཅན་ཡིན་ནོག། ཆང་ཟེར་ར་ཙོགས་ལ་དེ་གུན་ནང་སྡིག་ཅན་དེ་ཡིན་ནོག། དེ་ཤ་ཙོགས་སེ་སྡིག་པ་ཆེན་མོ་མེད་ཀྱག། དེ་བས་རྩ་བའི་བླ་མའི་བཀའ་ནང་བཞིན་དུ་ང་ཏང་གལ་ཏེ་ཤ་ཅ་ཅེས་སི་རེ་ཛོ་ལུ་ཤན་པོ་ང་ཏང་གལ་ཏེ་བོར་ཉན་ན་ཟླ་ཁ་ཤས་པའི་བོར་ཉན་ན་སེམས་ཅན་མང་པོ་ཅིག་ཚེ་ཐར་ར་ནོག་ལེ། ལོ་གཅིག་གི་ཕི་ཡ་དམ་བཅའ་ཅོ་ཉན་ན་མ་རྒྱལ་ལ་ནོག་ཡ། ཚང་མ་ལ་ངས་རི་ཀུ་ཨེསཊ་དེ་ནས། So, yesterday evening, my root guru, His Holiness, the 12th Gyalwang Drukpa, he organized this beautiful, you know, display of music and dance, cultural, modern, you know, so many different aspects of our societies. And also he encouraged people from all over the world to, you know, to express their cultures through the mediums of dancing and singing. And it was very nice. It was a live occasion, which was broadcast mainly from Druk Amitabha. And then Holiness, he did not, you know, his teaching, you can say, his teaching, his advice was, you know, wasn't very difficult actually. He didn't ask us to go walk barefoot to a very difficult pilgrimage. He did not ask us to take an ice bucket challenge, for example, in freezing cold, you know. No, he just said, "What I want you, everybody to do is to give up meat permanently if possible. If you can't, then at least for a year." So that was his teaching. That was his instruction. And people, we always say like, "Oh, Rinpoche, give us teachings, please give us teachings." And I think people always expect something very exotic, like hum, hum, pat, pat, you know, some exotic mantra, some old text, you know, taken from the library, or something very, you know, something very special, something very different. No, but, you know, this was his teaching. And this is one of the most important teachings, to give up meat, to become vegetarians. If we cannot avoid harm, we cannot accumulate merit. They are contradictory. So I was just explaining in Ladakhi to my Ladakhi listeners. There is something called New Year's resolution, which Ladakhis don't know that well, but in Western societies, people come up with promises. This year, I promise, my resolution is to stop drinking. My resolution is to crack that exam, you know. My resolution is to do this and that. So I think this is a very good resolution. If you have learned anything from past year and all those years before, if we had not consumed meat, our hunger for meat, if it wasn't there, you know, we would not have had bird flu. Yeah? Because of chicken farming, because of farming birds, we got bird flu. And if we did not eat pork, I doubt we will get swine flu. Yeah. Likewise, Ebola, you know, all this, like, now COVID, all these things came because of zoonosis, because humans have been encroaching because of their constant hunger for natural resources, be it forest, be it oil, be it, you know, palm oil, be it rubber, be it wood, be it meat. So, yeah, becoming a vegetarian is a very good step to avoid harm, not only for yourself, but for the whole world. So I think becoming a vegetarian is a very good resolution. That's my advice, which was the teachings of my guru. Anyway, ཡ་ད་མང་པོ་ཞིག་ཞུ་ཡིན་མི་འདུག་ག་ལེ། དེ་ཟེར་ན་དེ་རིང་ང་ཏང་ཆོས་མང་པོ་ཞིག་ཅོ་ཅེས་འདུག། དེ་ནས་མདང་ངས་བསམ་པ་བཏང་སྤིན། ད་ང་ཏང་ཅིག་ནིའུ་ཡར་ལེབ་ཀྱི་ནོག། དེ་ནས་ནིའུ་ཡར་ལེབ་ཀྱི་འདུག་ཟེར་པ་སང་ད་ཅི་ཅོ་ན་ད་ལོ་འཛོམས་ནི་མ་ཉན། སྐྱིད་པོ་ཞིག་ནི་ཅོ་མ་ཉན། དེ་མ་ནི་ཅི་ཡང་ཡི་ཀ་མ་ནི་ཁོ་རང་ཧོལ་ཞིག་གི་ནང་ཁུག་ག་ང་ཏང་ལ་དྭགས་པ་མི་མང་ཚང་མ་མཉམ་པོ་ཅི་ཡང་ཨ་ལེ་ཡ་དོ་བ་བཏང་ཅེས་རག་པ་ཨ་ལེ། ཅི་ཡང་ང་ཏང་གསོལ་ཇ་ཁན་ཏེ་ཞིག་དོན་ནི་ཅི་ནང་སྐྱིད་པོ་ཅོ་ཅེས་རག། དྲང་པོ་མ་ཡིན་པས། ངས་དུས་རྒྱུན་ངའི་ཨིན་སི་ཊ་གྷ་རམ་མི་ཀ་སི་ཊོ་རི་མི་འདྲ་མི་འདྲ་བོར་ཟ་ནས་ང་རང་ཅིག་སྤེ་ར་སེ་མི་ན་ཡོང་ཁན་ཅི་མུཌ་ཡོད་ན་སྤེ་ར་མི་འདྲ་མི་འདྲ་བྲིས་ཟ་ནས་ནི་ན་མི་ནི་བྲིས་པ་ལེ། ང་ལ་དྭགས་པ་ཚང་མ་ད་ཅི་དང་ད་ང་རང་ཡང་ཅིག་སེམས་ཅན་ཚང་མ་ཅིག་ཡ་ཤ་ཅོ་ཁན་ཅོ་དེ་ཡིན་ན་དམིགས་བསལ་ཅོས་ཏེ་ལ་དྭགས་པ་ཀུན་ལ་འགྲོགས་ཤེས་ཅེས་པ་ཡོད་སོང་ལེ། ཡ་ཤ་ཡོད་དེ་ནི་ཡིད་དུ་ཡོང་རག་ཞུ་སེ་ངས་ཞུ། ཉེ་རང་ཚང་མ་དུས་རྒྱུན་མ་ཡིན་ན་ང་ཡིད་དུ་ཡོང་རག། དེ་ནི་ཅིག་ཅི་ཟེར་ཅན་ཉེ་རང་ཚང་མའི་ཕི་ཡ་ན་མི་ན་སྨོན་ལམ་ཡོད། ན་ནིང་ལོ་སྨོན་ལམ་མང་པོ་སིལ་པིན། ཉེ་རང་ཚང་མ་ཅིག་ང་ཏང་ལ་དྭགས་སི་ཡུལ་པོ་ཆུང་ཅིག་མ་ནི་མི་ཀྱ་ཡུལ་གཞན་མ་གུན་ན་སྟབས་སྟོག་ཅོ་ཁན་མང་པོ་ཡོད་ཀྱ། དེ་ང་ཏི་ལ་དྭགས་སི་ཡུལ་ཆུང་ཅིག་ཡིན་ནོག། སོང་པ་སང་ལ་དྭགས་པ་ཚང་མ་མ་ཐུག་པ་སང་ཡིད་དུ་ཡོང་རག་ཡ་ལེ། ནམ་རྒྱུན་ཙོགས་ཤིག་ན་ཅང་འཇིགས་སྣང་མེད་པ་ང་ཏང་ཐུག་སྟངས་ཟེར་ནོག། ད་ལོ་ཐུག་རྒྱུ་མེད་པ་སང་ཐུག་ཅེས་མེད་པ་སང་དེ་ནས་མ་ནེ་བ་ནེ་ཟེར་ར་ཙོགས་ལ་དེ་ནས་ཡུལ་ཡུལ་ལ་སོང་སྟེ་ཀ་རོང་ཀར་སོ་སོང་སྟེ་ཉེ་རང་གི་མཉམ་པོ་མཇལ་ཅེས། ཉེ་རང་གི་མཉམ་པོ་མཇལ་འཕྲད་ཅོ་ཅེས། ཉེ་རང་གི་མཉམ་པོ་ཆོས་ཅོ་ཅེས། ཉེ་རང་གི་མཉམ་པོ་སྐྱིད་སྡུག་གི་ཚིག་གསུམ་སལ་ཅེས། དེ་ཚོ་གི་གོ་སྐབས་པོ་ད་ལོ་མ་ཐོབ། སོང་པ་སང་ལ་དྭགས་པ་གཞོན་ནུ་ཁྱོག་ཐོང་ན་ཆུང་ཕྱི་མིག་སུ་བཞུགས་ཏེ་ཡོད་ན་ཚང་མ་ངའི་སྙིང་ནས་ཁོ་རང་བརྩེ་བ་ཡོད། ན་མི་ན་ང་ཚེར་ཁ་ཡོང་རག། ང་ཏི་ཕིའུ་ཅར་པོ་ཀ་ཟུག་ཞིག་ཆེན། ང་ཏི་ལམ་ལུགས་སྲོལ་བཟང་པོ་བོ་ཉམས་སེ་ན་མི་ཉམས་ཧ་ལེ། དེ་ནས་ཅིག་དང་དེ་རེ་ཅང་བ་རོ་ས་མི་རུག་ཧ་ལེ། ཅི་ཅོན་ཅི་མི་ཅོ་ཟེར་ཁན་པོ་དེ་ནས་ཅིག་མི་གུན་ནི་སྤེ་ར་ཞིག་ནི་ཨ་ལག་ཞིག་བཏང་འདུག། ལས་པོ་ནི་ཨ་ལག་ཞིག་ཅོ་ཏིག་འདུག། ད་དེ་སྐོར་ལ་མང་པོ་ཞིག་ང་ཅི་ཟེར་ཅན་ད་བསམ་པ་བཏང་ཉན་ན་འགྲོ་བ་མི་རག། བཤད་ཉན་ན་འགྲོ་བ་མི་རག། འདྲེས་ཉན་ན་འགྲོ་བ་མི་རག། ཉེ་རང་ངོ་ལ་ཐུགས་རྒྱུས་ཟེར་ནོག། ཡིན་ནའང་ད་ང་ཏང་རང་ཡང་སོ་སོ་རང་ཡང་ཅིག་ཕྱོགས་ནས་སྲུང་སྐྱོབ་ང་ཏི་ལམ་ལུགས་སྲོལ་བཟང་པོ་སྲུང་སྐྱོབ་ཅོ་ཉན་ན་འགྲིག་སྟེ་ནོག་བསམ་མ་རག། ང་ཏང་རང་ཡང་སྲུང་སྐྱོབ་ཅོ་ན་གཞན་མ་གུན་ན་མཛུ་གུ་བཙུགས་དགོས་ཤེས་མེད་ཀྱག་ལེ། ང་ཏང་རང་ཅིག་སྤྱོད་པ་བསམ་པ་ཧ་ལེ་དེ་ཟུག་ཞིག་ཡོན་ཏན་ལམ་ལུགས་སྲོལ་བཟང་པོ་ཊེ་ཌི་ཤན་ཀལ་ཅར་དེ་ཚང་མ་ང་ཏང་ཉ་ར་ཅོ་ཉན་ན་སུ་ཞིག་ཡིན་ནི་སུ་ཅང་ཤེས་ཉན་ན་མ་ནོག་པ། ང་ཏང་རང་ཅང་ཨ་ཏ་པ་ཏ་མེད་ཁན། ང་ཏང་ཅང་རྒྱུས་མེད་ཁན་ཧ་ལེ་ནོ་ཅི་ཟེར་ཅན་སྤེ་ར་ཀ་ཟུག་བ་བཏང་ཡིན། ཆོས་ཀ་ཟུག་བ་ཅོ་ཡིན། ཧ་ལེ་ཨོང་ལེ་ཀ་ཟུག་བ་ཟེར་ཡིན། ང་ཏི་ཨ་བི་མེ་མེ་གུན་ནི་དེ་རིང་ཚག་པ་ཀ་ཟུག་བ་འདུག་སེ་ཡོང་སེ་ནོག། དུག་ཞིག་ང་ཏང་ཅིག་ཀལ་ཅར་ན་ལམ་ལུགས་སྲོལ་ན་དེ་གུན་ཊེ་ཌི་ཤན་གུན་ང་ཏང་ཉ་ར་མ་ཅོ་ན་དེ་ནི་སུ་ཉ་ར་ཅོ་ཡིན་ལེ། ལྡི་ལི་པ་གུན་ནི་ཉ་ར་ཅོ་ཅེས་མ་ནོག་པ། ཨང་རེས་པ་གུན་ནི་ཉ་ར་ཅོ་ཅེས་མ་ནོག་པ་ལེ། ཌོ་ར་པ་གུན་ནི་ཉ་ར་ཅོ་ཅེས་མ་ནོག་པ་ལེ། བི་ཧར་པ་ང་ཏང་ཨི་ཟུག་ཨི་ཀ་ལས་ཅོ་ཁན་གུན་ནི་ཉ་ར་ཅོ་ཅེས་མ་ནོག་པ་ལེ། ང་ཏང་ར་ཉ་ར་ཅོ་དགོས་པ། སོང་པ་ཙིག་ཚེར་ཁེག་ཙོགས་ཤིག་པར་པར་ཡོང་ཡ་ལེ། དེ་ན་ཞུ་སོང་པ། So it was a very Ladakhi message. I was just saying that, you know, during the past year, because of strict SOPs that we could not, social distancing and all, you know, we could not meet people, and I was not able to meet many people. I could not travel freely as I used to. So I was just saying that, you know, I missed my Ladakhi families and my, you know, my loved ones, my beloved Ladakhis everywhere, young, old, in Ladakh, in India, everywhere. So I was just telling that, you know, we should strive to preserve this beautiful paradise, you know, that we call Ladakh. And we should, yeah, we should work together in unity for a better future. And it was like a standard speech. Pretty much a very standard speech. ཡ་ལེ། So, without wasting much time, ད་དུས་ཚོད་མང་པོ་ཞིག་ང་དང་འཕྲོ་བརླག་མི་བཏང་། རེ་བ་ཡོད་ཉེ་རང་ཚང་མས་འདི་ཞག་ངས་ཨབ་ལོཌ་ཅོ་ཁན་ནི་དོན་ནི་བ་མ་ནི་ནགས་ས་ཅིག་ད་དུས་མང་པོ་འགོར་འདུག་ལེ། ཨབ་ལོཌ་ཅོ་ཅེས་དང་དེ་ཚང་མ་ངས་ཅིག་ཁ་ཤས་ལ་མོ་མཐོང་འགྲོ་བ། ད་ངས་བསམ་ཡང་ཨིན་སི་ཊ་གྷ་རམ་མི་ཀ་ན་ནིང་ལོ་ཙོགས་ལ་དེ་པོསྚ་ཙོགས་ལ་ཨབ་ལོཌ་ཅོས་བཏང་ན་ཡང་ཉེ་རང་ངོ་ན་བཙལ་ཅེས་ལ་བན་ཅིག་འགོར་འདུག་པ། ལའིབ་སྟན་སྟན་ཅིག་ན་དེ་ནས་ཡང་ཆོས་པོ་སིལ་མ་ཡིན་པའི་ཅི་སོང་ལ་ཁོ་བ་ནི་ག་པགས་པ་གོག་སེ་འདུག་ག་ནི། It's so cold, you know, my skin is all coming off. ཅི་ཟེར་ཅན། ཨི་ཟུག་པོ་ལེ། སོ། དེ་ནས་ཚང་མ་ཨིན་སི་ཊ་གྷ་རམ་མི་པོསྚ་ཙོགས་ཤིག་ང་དང་བོར་བཏང་ན་ཡང་ཚང་མས་སི་ཀི་རིན་ཤོཊ་རིག་ཅོ་ཅེས། དེ་ནས་ཡང་ཚང་མ་དག་ས་ཆོས་བཏང་ཡང་ཤིག་ལ་ཀ་ཟུག་བཙལ་ལེན་འདུག། དེ་ནས་ངས་བསམ་ད་ཆོག་ཤིག་ག་ཅིག་ཨབ་ལོཌ་ཅིག་ཅོ་ཉན་ན་ཡང་སྟིང་མ་ངས་ཨབ་ཌེཊ་ཅོ་ཡིན་བོར་ན་ལྡེ་མོ་འདུག་བསམ། དེ་ནས་དེའུ་ཞིག་ངས་ཨབ་ལོཌ་ཅོས་པིན། རེ་བ་ཡོད་ཚང་མས་ཌའུན་ལོཌ་མཛད་དེ་ཡོད་འགྲོ། ཡང་ན་ཅིག་མོ་བཱའིལ་དང་དེ་རིང་མི་རེ་ལག་པ་མོ་བཱའིལ་ཡོད་དེ་ནོག། དེ་ནས་ཉེ་རང་གྲོགས་པོ་གསུམ་ཞིག་བཞུགས་སེ་ཡོད་ན་ནང་མི་གུན་མཉམ་པོ་བཞུགས་སེ་ཡོད་ན་དེ་ནས་མདུན་པའི་ཀ་མི་གཅིག་མོ་བཱའིལ་བོར་ཏེ་ཐ་མ་དེ་ནས་ཡང་གྲོགས་པོ་གུན་མཉམ་པོ་མོ་བཱའིལ་ཤེར་ཅོས་ཏེ་དེའུ་ཞིག་ཅི་ཟེར་ཅན་གཟིགས་སིན་ཅི་ན་ཡོད་འགྲོ་བསམ་སེ་ངས་ཉེ་རང་གུན་ན་ཨི་ཟུག་ཞིག་རེ་བ་ཡིན། ཉེ་རང་གུན་ནས་ཌའུན་ལོཌ་ཅོས་ཏེ་ཡོད་འགྲོ་ཡ་ལེ། So I hope that everybody managed to download the prayers that I uploaded. Yeah. And དེ་ནས་དེ་ཞག་གི་ཀ་ནས་ང་རང་ཡང་ཤེས་ཁན་ནོ་མོ་ལེ་ཁོང་ང་ཅིག་ཨི་ཟུག་ཞིག་བཀའ་འདྲི་ཞུས་པིན། དེ་ནས་ཅི་ཟེར་ཅན་ད་ག་རི་ཙམ་ཞིག་ག་ཡི་ལའིབ་པོ་བཏང་ན་རྒྱལ་ཟེར་བ་ལེ། ད་ང་སྤྱི་ཚོགས་ཟེར་ན་མ་འགྲུལ་པ་སང་ང་པ་ད་ཆ་མེད་རག་པ། ཉེ་རང་གུན་ནམ་ད་ལ་ཉེ་རང་གུན་ནམ་ད་ལ་མེད། དེ་ནས་ཁོང་མོ་ལ་ར་ག་རི་དྲུག་ཙོགས་ཤིག་ཕི་ཏོག་ཙོགས་ཤིག་དེ་ནས་མི་ཚང་མ་ཐུག་དལ་ཏེ་ནོག། དེ་ནས་ལས་པ་སྤུ་ར་ཚར་ཏེ་དེ་ནས་ཨོ་ཕིས་ས་སོང་སྟེ་ཅི་ལ་སོང་ན་ཁང་པ་ཡོང་སེ་དེ་ནས་བོ་གར་བཏང་སྟེ་ཧ་ལེ། ཨོ་དེ་ནས་ཇ་ཁན་ཏྲི་འཐུང་སྟེ་ཁམ་བིར་དོན་ཏེ་ལྡེ་མོ་ཅོས་སེ་བཞུགས་སོང་ན་དེ་ནས་དེ་ཟ་ནས་བཏང་ན་མ་རྒྱལ་ལ་ཆེན་མོ་ལ་རག། དེ་ནས་ཀ་ས་ལེ་ཞུས་པ་ཡ་ལེ། སོ་ཡ། དེ་ནས་གོ་མ་ང་དང་དུས་རྒྱུན་ནང་བཞིན་ལ་ཨི་ཟུག་པོ་སིལ་ནས་ལེ་ཅི་ཟེར་ཅན་ན་སྐྱབས་འགྲོ་སོང་། So first we will start with the refuge prayer. I really hope everybody has, ཚང་མས་ཨི་ཟུག་གྲ་སྒྲིག་ཅོས་ཏེ་ཡོད་འགྲོ། I hope everybody has their prayers ready. Let me just adjust the mic here. All right. So, དེ་ནས་ན་ནིང་ལོ། Last year, you know, this is not a lipstick. ཧ་གོ་མ་གོ་ལེ། So don't call this a lipstick. This is a lip balm. Yeah, to protect your lips, because, you know, when you chant a lot, you know, your lips become dry and it's quite painful. Last year, I remember one of the youngsters, you know, he was teasing me online. As I applied the lip balm, he was saying, "Rinpoche is applying lipstick." It's not a lipstick. It's a lip balm. So don't think I'm applying lipstick, okay? Yeah, just so. Ladakh is very dry. མ་ལ་དྭགས་ཡུལ་སྐམ་པོ་ནོག་པ་ལེ། ལག་པ་ནང་ཁ་ཚང་མ་ནི་ཁོ་རང་ཡུག་ཆ་རག་སྐམ་སེ། Yeah, so first we'll start with refuge prayer. སྐྱབས་འགྲོའི་སྨོན་ལམ་བཞི་སྐོར་ཟེར་ཁན་ནི་ང་དང་ཨི་ཟུག་སྨོན་ལམ་པོ་ཕིང་ང་མཛད། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་ཁན་པོ། དེ་ནི་གལ་ཏེ་ཡང་ཁ་ཤས་ཀ་ཨི་ཙོགས་ཞལ་འདོན་ཕྱོགས་བསྡེབས་པའི་དོན་ཁ་ལེ། ཞལ་འདོན་ཕྱོགས་བསྡེབས་པའི་ནང་གོ་གལ་ཏེ་གཟིགས་ས་ན། Those who read Tibetan, Bhoti, and then who have this text, which has everything, then you have to go to page number 2. Page number 2 ཀ་གཟིགས་ས་ད་ཨི་ཀ་ཡོད་དེ་ནོག། སྨོན་ལམ་བཞི་སྐོར་ཟེར་ཁན་པོ་ཡ།